ܫܠܡܐ ܠܘܟܘܢ، ܐܢܐ ܝܘܢ ܡܠܦܢܐ ܪܘܢܝ ܦܛܪܘܣ، ܡܠܦܢܐ ܕܠܫܢܐ ܣܘܪܝܝܐ، ܩܐ ܣܕܪܐ ܥܣܝܪܝܐ، ܘܒܬ ܡܫܪܚ ܡܢ ܟܬܒܐ ܕܣܕܪܐ ܥܣܝܪܝܐ ܒܕܪܫܐ ܬܪܝܢܐ، ܒܬܪܝ ܡܠܘܐ̈ܐ ܐܢܢܩܝ̈ܐ ܬܘܪܨ ܡܡܠܠܐ، ܐܢܝ ܕܝܢܐ ܡܠܘܬܘܬܐ، ܝܥܢܝ إضافة، ܘܕܬܪܝ ܫܘܪܪܐ ܝܠܗ التوكيد. ܗܠܒܬ ܫܘܪܝܐ ܒܬ ܡܫܪܚ ܒܡܠܘܐܐ ܕܡܠܘܬܘܬܐ، ܘܒܝܗܒܚ ܛܘܦܣ̈ܐ ܘܡܘܕܝ ܝܠܗ ܩܢܘܢܐ ܕܡܠܘܬܘܬܐ ܘܓܪܓ ܕܐܟܝ ܥܒܕܚ ܠܗ ܩܢܘܢܐ ܗܘܐ ܘܡܫܪܪܚ ܠܗ ܓܘ ܛܘܦܣ̈ܐ ܕܒܐܬܝܐ ܝܢܐ. ܗܠܒܬ ܐܝܬܠܗ ܟܠ ܚܕ ܡܠܘܐܐ ܓܘ ܬܘܪܨ ܡܡܠܠܐ ܩܢܘܢܐ ܓܘܢܝܐ ܩܐ ܕܐܗܐ ܡܠܘܐܐ. مثلا ܩܐ ܛܘܦܣܐ ܕܐܡܪܚ ܡܠܘܬܘܬܐ ܝܠܗ ܚܝܢܘܬܐ، ܚܕ علاقة، ܝܥܢܝ ܒܝܠ ܡܬܚܪܙܝܢ ܬܪܝ ܫܡܗ̈ܐ ܒܚܕܕܐ ܒܝܕ ܐܬܘܬܐ ܕܕܠܬ، ܝܥܢܝ ܕܥܒܕܚ نسبة ܒܐܬܘܬܐ ܕܕܠܬ ܩܐ ܕܐܢܐ ܬܪܝ ܚܒܪ̈ܢܐ، ܝܥܢܝ ܐܣܪܐ ܒܝܢ ܫܡܐ ܕܩܕܡܝܐ ܘܫܡܐ ܕܬܪܝ ܝܠܗ ܐܬܘܬܐ ܕܕܠܬ. ܩܐ ܛܘܦܣܐ ܒܐܡܪܐ ܝܠܗ ܡܠܟܐ ܕܥܠܡ̈ܐ، ܡܠܟܐ، ܩܐ ܛܘܦܣܐ ܕܝܗܒܚ ܐܝܐ ܕܠܬ ܝܠܗ ܩܐ ܡܠܘܬܘܬܐ، ܦܝܫܐ ܢܝܘܐ ܕܐܡܪܚ ܗܠ ܚܕ ܛܘܦܣܐ، ܚܕ ܦܬܓܡܐ، ܚܕ جملة، ܕܗܘܐ ܐܣܝܪܐ ܬܪܝ ܫܡܗ̈ܐ ܒܚܕܕܐ ܓܘ ܡܠܘܐܐ ܕܡܠܘܬܘܬܐ، ܒܐܣܪܬ ܠܗ ܒܐܬܘܬܐ، ܝܠܗ ܐܬܘܬܐ ܕܕܠܬ. ܦܒܐܡܪܐ ܝܠܗ ܡܠܟܐ ܕܥܠܡ̈ܐ، ܝܥܢܝ ܐܘܐ ܡܠܟܐ ܝܠܗ ܬܒܥܢܐ، ܝܢ ܝܠܗ ܐܡܪܚ ܩܐ ܛܘܦܣܐ ܐܘܐ ܒܚܠܬ ܥܠܡ̈ܐ ܝܠܗ ܕܝܪܐ ܩܐ ܡܠܟܐ. ܝܥܢܝ ܐܘܐ ܥܠܡܐ ܝܠܗ ܬܒܥܢܐ ܠܚܕ ܡܢܕܝ، ܗܘ ܡܢܕܝ ܝܠܗ ܡܠܟܐ. ܦܩܕ ܐܣܪ ܐܘܐ ܥܠܡܐ ܒܡܠܟܐ، ܡܦܠܚܚ ܒܝܠܗ ܐܬܘܬܐ ܕܕܠܬ. ܗܠܒܬ ܡܫܪܚ، ܢܘܩܙܐ ܩܕܡܝܐ ܝܠܗ ܒܐܡܪܐ ܝܠܗ ܡܠܘܬܘܬܐ ܣܘܟܠܝܬܐ، ܗܘ ܕܝܠܗ الإضافة المعنوية. إضافة معنوية ܡܘܕܝ؟ ܗܕܝܐ ܒܡܚܕܕܐ ܩܪܚ ܠܗ. ܒܐܡܪܐ ܝܠܗ ܐܝܬܝܗܝ ܒܝܬܝܘܬܐ، ܝܥܢܝ نسبة ܕܫܡܐ ܠܐܚܪܢܐ، ܝܥܢܝ ܐܘܐ ܕܗܘܐ ܬܒܥܢܐ ܕܗܘ ܫܡܐ ܕܐܬܐ ܒܬܪ ܗܕܟ. ܐܝܢܐ ܕܐܟܝ؟ ܛܥܢܐ ܕܣܘܟܠܐ ܕܐܣܪܐ ܠܡܕ ܕܡܠܟܐ. ܠܐ ܡܥܢܝܐ ܕܡܠܟܐ ܝܥܢܝ ملك بعربي، ܠܐ. ܗܕܝܐ ܒܝܗܒܚ ܛܘܦܣܐ ܘܡܘܕܝ ܝܠܗ ܡܥܢܝܐ ܕܐܣܪܐ ܕܠܡܕ ܠܡܠܟܐ. ܒܐܡܪܐ ܝܠܗ ܛܘܦܣܐ ܟܬܒܐ، ܟܬܒܐ ܟܬܒܐ، ܐܝܟ ܕܝܠܗ ܡܕܟܘܪܐ ܓܘ ܟܬܒܐ، ܟܬܒܐ ܕܐܠܗܐ. ܐܟܐ ܡܘܕܝ ܝܠܦܚ ܡܢ ܕܗܘ ܡܢܕܝ؟ ܐܟܐ ܒܐܡܪܐ ܝܠܗ ܟܬܒܐ ܕܐܠܗܐ. ܐܟܐ ܕܐܟܝ ܦܪܫܚ ܠܗ ܐܘܐ ܦܬܓܡܐ ܡܢ ܦܬܓܡܐ ܕܐܬܝ ܒܬܪ ܗܕܟ ܒܫܩܠܚ ܠܗ؟ ܒܐܡܪܐ ܝܠܗ ܩܕ ܐܝܐ ܕܠܬ ܫܩܠܐ ܝܠܗ ܣܘܟܠܐ ܕܠܡܕ ܕܡܠܟܐ، ܝܥܢܝ التملك. التملك ܒܡܘܕܝ ܡܥܢܝܐ ܕܝܗ؟ ܝܥܢܝ ܡܥܢܝܐ ܕܝܗ ܐܘܐ ܟܬܒܐ ܝܠܗ ܕܚܕ ܦܪܨܘܦܐ، ܝܢ ܚܕ ܡܢܕܝ. ܐܝܢܝ ܝܠܗ؟ ܗܘ ܕܝܠܗ ܐܠܗܐ. ܐܝܟ ܛܘܦܣܐ ܕܐܡܪܚ ܟܬܒܐ ܕܐܫܘܪ، ܝܥܢܝ ܐܘܐ ܟܬܒܐ ܝܠܗ ܕܐܘܐ ܦܪܨܘܦܐ، ܝܠܗ ܐܫܘܪ. ܦܐܟܐ ܕܠܬ ܡܘܕܝ ܝܠܗ ܥܒܕܐ؟ ܐܣܝܪ ܠܗ ܗܘ ܡܢܕܝ ܒܡܪܐ ܕܗܘ ܡܢܕܝ. ܩܐ ܛܘܦܣܐ ܕܐܡܪܚ ܡܕܪܫܬܐ، ܕܐܡܪܚ ܕܢܨܝܒܝܢ، ܝܥܢܝ ܐܝ ܬܒܥܢܬ ܠܕܗܘ ܡܕܪܫܬܐ ܕܐܡܪܚ، ܝܥܢܝ ܢܨܝܒܝܢ ܬܒܥܢܬܐ ܕܐܝܐ ܡܕܪܫܬܐ. ܕܐܡܪܚ ܩܢܝܐ ܕܝܘܣܦ، ܝܥܢܝ ܐܘܐ ܩܢܝܐ ܝܠܗ ܬܒܥܢܐ ܝܢ ܐܝܢܝ ܝܠܗ ܡܪܐ ܕܝܗ؟ ܝܠܗ ܝܘܣܦ. ܦܐܦ ܐܘܐ ܛܘܦܣܐ ܕܡܠܘܬܘܬܐ ܒܐܡܪܐ ܝܠܗ ܩܕ ܐܣܪܬ ܐܘܐ ܡܢܕܝ ܒܗܘ ܡܢܕܝ ܕܡܪܐ ܕܝܗ، ܦܒܐܡܪܐ ܓܪܓ ܡܬܬ ܐܬܘܬܐ ܕܕܠܬ. ܦܐܟܐ ܕܐܬܝ ܒܐܡܪܐ ܟܬܒܐ ܕܐܠܗܐ، ܝܠܗ ܡܥܢܝܐ ܕܝܗ ܐܘܐ ܟܬܒܐ ܝܠܗ ܕܐܠܗܐ، ܠܐ ܕܚܕ ܦܪܨܘܦܐ ܐܚܪܢܐ ܝܢ ܚܕ ܐܠܗܐ ܐܚܪܢܐ. ܐܝܐ ܚܕ ܛܘܦܣܐ ܒܝܗܒܚ ܠܗ ܐܚܪܢܐ. ܛܘܦܣܐ ܕܬܪܝ ܐܝܬܠܢ ܐܟܐ ܓܘ ܟܬܒܐ ܡܕܟܘܪܐ ܝܠܗ ܓܘ ܦܬܐ ܕ40 ܕܐܘܐ ܡܠܘܐܐ ܕܡܠܘܬܘܬܐ، ܒܐܡܪܐ ܝܠܗ ܥܙܩܬܐ ܕܕܗܒܐ. ܝܥܢܝ ܐܝܐ ܥܙܩܬܐ ܝܠܗ ܡܛܘܪܣܬܐ ܡܢ ܕܗܘ ܡܢܕܝ، ܗܘ ܡܢܕܝ ܡܘܕܝ ܝܠܗ؟ ܕܗܒܐ. ܐܢܐ ܬܪܝ ܛܘܦܣ̈ܐ ܝܗܒܠܢܝ، ܐܝܟ ܕܐܡܪܢ ܟܬܒܐ ܕܐܠܗܐ، ܘܒܬܪ ܗܕܟ ܒܐܡܪܐ ܘܢܗܘܐ ܟܬܒܐ ܗܘ ܕܡܠܘܬܘܬܐ ܘܐܠܗܐ ܗܘ ܕܠܐ ܡܠܘܬ، ܗܘ ܝܠܗ ܡܪܐ ܕܗܘ ܡܢܕܝ. ܘܕܠܬ ܝܕܥܐ ܕܡܠܘܬܘܬܐ، ܝܕܥܐ ܝܠܗ ܕܡܠܘܬܘܬܐ ܕܠܬ ܐܝܟ ܕܡܘܕܟܪܢ. ܐܘ ܛܥܢܐ ܣܘܟܠܐ ܕܡܢ. ܣܘܟܠܐ ܕܡܢ، ܝܥܢܝ ܐܘ ܡܢܕܝ ܗܘܐ ܠܗ ܡܛܘܪܣܐ ܡܢ ܕܐܘܐ ܡܢܕܝ. ܩܐ ܛܘܦܣܐ ܐܡܪܢ ܗܙܩܬܐ. ܗܙܩܬܐ ܕܕܗܒܐ. ܗܠܒܬ ܐܝܟ ܕܐܡܝܪܢܝ ܕܠܬ ܝܠܗ ܕܡܠܝܬܘܬܐ، ܕܠܬ ܝܠܗ ܕܡܠܝܬܘܬܐ. ܕܠܬ ܠܐܟܐ ܩܕܡܝܬܐ ܐܡܝܪܢ ܫܩܠ ܠܗ ܣܘܟܠ ܠܡܕ ܕܡܠܟܐ، ܝܥܢܝ التملك. ܝܥܢܝ ܡܥܢܝܐ ܕܝܗ ܐܝܟ ܕܐܡܝܪܢܝ ܟܬܒܐ ܝܠܗ ܕܝܢܝ ܕܐܠܗܐ. ܠܐܟܐ ܕܠܬ ܒܝܗܒܐ ܝܠܗ ܚܕ ܣܘܟܠܐ ܐܚܪܢܐ. ܣܘܟܠܐ ܐܚܪܢܐ ܡܘܕܝ ܝܠܗ؟ ܡܪܐ ܐܟܐ ܝܠܗ ܫܩܠܐ ܝܠܗ ܣܘܟܠܐ ܕܡܢ. ܕܠܬ، ܐܕܝܐ ܕܐܡܪܘܟ ܗܒܠܝ ܚܕ ܦܬܓܡܐ ܡܠܦܢܐ، ܕܠܬ ܡܠܝܬܘܬܐ ܒܣܘܟܠ ܡܢ، ܡܥܢܝܐ ܕܝܗ ܟܬܒܬ ܥܙܩܬܐ ܕܕܗܒܐ. ܝܥܢܝ ܡܘܕܝ؟ ܝܥܢܝ ܐܝ ܥܙܩܬܐ ܡܛܘܪܣܬܐ ܝܠܗ ܡܢ ܕܗܒܐ. ܐܟܐ ܠܐ ܝܠܗ ܐܝܟ ܕܝܠܗ ܐܟܐ، ܕܐܡܪܚ ܐܟܐ ܝܠܗ ܕܠܬ ܣܘܟܠ ܡܢ، ܠܐ. ܐܟܐ ܡܪܐ ܐܝ ܥܙܩܬܐ ܝܠܗ ܡܛܘܪܣܬܐ ܡܢ، ܐܝܟ ܕܐܡܪܐ ܒܣܘܟܠ ܡܢ، ܡܛܘܪܣܬܐ ܝܠܗ ܡܢ ܕܗܒܐ. ܥܙܩܬܐ ܕܣܐܡܐ، ܝܥܢܝ ܐܝ ܥܙܩܬܐ ܡܛܘܪܣܬܐ ܝܠܗ ܡܢ ܣܐܡܐ. ܘܛܘܦܣܐ ܕܩܢܝܐ ܕܐܡܪܚ ܕplastic، ܝܥܢܝ ܐܘܐ ܩܢܝܐ ܡܛܘܪܣܬܐ ܝܠܗ ܡܢ plastic ܘܒܓܘܓܝܬܘܢ ܐܢܐ ܛܘܦܣ̈ܐ ܐܚܪ̈ܢܐ. ܦܠܐܟܐ ܝܠܗ ܟܬܒܐ ܕܐܠܗܐ ܐܝܟ ܕܐܡܝܪܢܝ ܝܠܗ ܣܘܟܠ ܠܡܕ التملك ܐܝܟ ܕܐܡܪܐ، إنه ܐܝ ܐܘܐ ܟܬܒܐ ܝܠܗ ܕܐܠܗܐ. ܐܝܬܠܢ ܐܬܐ ܚܕ ܣܘܟܠܐ ܐܚܪܢܐ ܝܢ ܚܕ ܐܬܘܬܐ ܐܚܪܬܐ ܐܝ ܕܝܗܒܐ ܝܠܗ، ܐܦ ܐܝ ܒܝܬܐ ܕܡܠܝܬܘܬܐ ܝܠܗ، ܒܝܗܒܐ ܝܠܗ ܚܕ ܣܘܟܠܐ ܐܚܪܢܐ. ܐܝܬܠܢ ܐܟܐ ܣܘܟܠ ܠܡܕ، ܐܝ ܒܣܘܟܠ ܡܢ، ܘܣܘܟܠ ܒܝܬ. ܐܝܬܠܢ ܬܠܬܐ. ܐܝ ܕܬܠܬܐ ܡܘܕܝ ܝܠܗ ܡܪܐ؟ ܐܘ ܕܐܡܪܚ ܩܐ ܛܘܦܣܐ، ܐܘ ܛܥܢܐ ܣܘܟܠ ܒܝܬ ܐܝܟ ܨܠܘܬܐ ܕܪܡܫܐ. ܗܕܝܐ ܒܐܡܪܚ ܡܘܕܝ ܡܥܢܝܐ ܕܐܘܐ ܦܬܓܡܐ. ܨܠܘܬܐ ܨܠܘܬܐ ܕܪܡܫܐ. ܐܟܐ ܡܘ ܦܪܡܝܚ ܡܢܗ؟ ܐܟܐ ܐܝܐ ܒܝܬ ܡܠܝܬܘܬܐ ܒܫܩܠܐ ܒܣܘܟܠ، ܝܢ ܛܥܢܐ ܣܘܟܠ، ܡܘܕܝ؟ ܒܝܬ. ܐܝܟ ܡܘ؟ ܒܝܬ، ܐܝܐ ܕܠܬ ܒܫܩܠܐ ܝܠܗ ܣܘܟܠ ܒܝܬ. ܝܥܢܝ ܡܘܕܝ ܝܠܗ ܡܥܢܝܐ ܕܒܝܬ؟ ܒܝܬ ܝܠܗ ܡܥܢܝܐ ܕܝܗ ܒܥܪܒܝ ܐܡܪܚ ܠܗ في، ܝܥܢܝ ܓܘ ܕ، ܝܥܢܝ ܒܕܗܝ ܥܕܢܐ. ܩܐ ܛܘܦܣܐ ܐܝܟ ܕܐܡܪܚ ܨܠܘܬܐ ܕܪܡܫܐ، ܝܥܢܝ ܨܠܘܬܐ ܒܥܕܢܐ ܕܪܡܫܐ. ܐܕܝܐ ܕܐܡܪܚ ܨܠܘܬܐ ܕܨܦܪܐ، ܝܥܢܝ ܐܝ ܨܠܘܬܐ ܝܠܗ ܨܠܘܬܐ ܒܝܬ، في، ܕܐܡܪܚ الصلاة في وقت المساء، الرمش. ܕܐܡܪܚ ܪܡܫܐ. ܕܐܡܪܚ ܨܠܘܬܐ ܕܠܠܝܐ، ܝܥܢܝ ܨܠܘܬܐ ܒܥܕܢܐ ܕܠܠܝܐ، ܝܥܢܝ ܒܕܗܝ توقيت ساعة ܝܢ ܕܐܡܪܚ ܒܠܝܠܐ ܕܠܠܝܐ. ܨܠܘܬܐ ܕܨܦܪܐ، ܝܥܢܝ ܡܥܢܝܐ ܕܝܗ ܨܠܘܬܐ ܒܥܕܢܐ ܕܨܦܪܐ. ܐܝܐ ܝܠܗ ܡܥܢܝܐ ܕܝܗ ܕܠܬ ܠܐܟܐ ܒܣܘܟܠ ܒܝܬ. ܐܕܝܐ ܕܐܡܪܚ ܡܠܦܢܐ ܟܬܒ ܠܝ ܚܕ ܦܬܓܡܐ، ܕܠܬ ܡܠܝܬܘܬܐ ܒܣܘܟܠ ܒܝܬ، ܝܥܢܝ ܒܝܬ، ܝܥܢܝ في، ܝܥܢܝ الصلاة في وقت المساء، في وقت الصباح، في وقت الليل، ܘܥܕܢ̈ܐ ܦܪ̈ܝܫܐ. ܐܢܐ ܬܠܬܐ ܝܠܗ ܣܘܟܠܐ ܕܟܠ ܚܕ ܡܢܗ ܩܡ ܝܗܒܚ ܠܗ ܘܦܬܓܡܐ ܕܝܗ، ܩܕ ܝܕܥܝܬܘܢ ܕܐܟܝ ܦܪܫܝܬܘܢ ܕܠܬ، ܐܝܐ ܕܠܬ ܒܣܘܟܠ ܠܡܕ، ܝܢ ܕܠܬ ܒܣܘܟܠ ܡܢ، ܝܢ ܕܠܬ ܒܣܘܟܠ ܒܝܬ. ܗܠܒܬ ܠܐܟܐ ܒܐܬܚ ܚܕ ܢܘܩܙܐ ܐܢܢܩܝܐ ܒܬܪ ܡܢ ܦܐܬܐ ܕ41، ܗܠܒܬ ܐܘ ܡܠܝܬܘܬܐ ܝܠܗ ܓܘ ܦܐܬܐ ܕ40، ܦܐܬܐ ܕ40. ܐܝܬܠܢ ܚܕ ܛܘܦܣܐ ܐܚܪܢܐ ܒܐܡܪܐ ܙܢܝܐ ܕܡܠܝܬܘܬܐ ܣܘܟܠܝܬܐ. ܐܝܬܠܘܟ أنواع الإضافات المعنوية ܒܐܡܪܐ ܝܠܗ. ܢܘܩܙܐ ܩܕܡܝܐ ܝܠܗ ܡܘܕܝ ܝܠܗ ܒܐܡܪܐ؟ ܡܠܝܬܘܬܐ ܕܫܡܗ̈ܐ ܡܢܝܢܝ̈ܐ، ܝܥܢܝ أعداد. ܐܝܬܠܘܟ ܒܐܡܪܐ ܝܠܗ ܡܬܠܬܝܢ ܫܡܗ̈ܐ ܡܢܝܢܝ̈ܐ ܡܢ ܡܢܝܢܐ ܕܬܠܬܐ، ܝܥܢܝ ܪܩܡܐ ܕܬܠܬܐ، ܝܢ ܠܐܟܐ ܝܠܗ ܬܪܝ، ܝܠܗ ܡܢ ܬܠܬܐ ܗܠ 10. ܩܐ ܛܘܦܣܐ ܒܬܘܣܦܬܐ ܬܘ ܠܚܪܬܐ ܟܐܢ ܡܬܘܠܬܐ ܠܫܡܐ ܩܪܝܚܐ. ܫܡܐ ܩܪܝܚܐ، ܡܘܕܝ ܡܥܢܝܐ ܕܫܡܐ ܩܪܝܚܐ؟ ܝܥܢܝ ܫܡܐ ܕܒܪܢܫܐ. ܝܥܢܝ ܠܐ ܐܝܟ ܕܐܡܪܚ ܕܝ ܩܢܝܐ ܝܠܗ ܫܡܐ، ܐܝܢܐ ܠܐ ܫܡܐ ܕܒܪܢܫܐ. ܝܥܢܝ ܕܐܡܪܬ ܝܘܣܦ، ܐܫܘܪ، ܐܢܐ ܝܠܗ ܫܡܢ̈ܐ ܕܒܪܢܫܐ، ܐܝܟ ܫܡܗ̈ܐ ܡܟܢܫ̈ܐ، ܩܐ ܛܘܦܣܐ ܡܠܘܟ ܠܐ ܚܕܢܝܐ، ܫܡܗ̈ܐ ܡܟܢܫ̈ܐ، ܐܢ ܗܘܐ ܕܟܪܢܝܐ، ܐܢ ܗܘܐ ܢܩܒܬܢܝܐ. ܗܕܝܐ ܒܝܗܒܚ ܛܘܦܣܐ ܬܠܬܐ، ܕܐܡܪ ܩܐ ܛܘܦܣܐ، ܬܠܬܐ ܓܒܪ̈ܐ. ܬܠܬܐ ܓܒܪ̈ܐ، ܐܪܒܥܐ ܢܫ̈ܐ. ܒܚܠܬܐ. ܚܙܝܬܘܢ، ܐܟܐ ܡܘܕܝ ܐܟܐ ܕܝܗܒܐ ܝܠܗ ܕܡܢܝܢܐ. ܐܢ ܕܐܡܪܘܟ ܡܟܢܫܐ ܕܡܢܝܢܐ، ܝܠܗ ܒܡܙܝܕܬܐ ܠܐ ܐܡܪܢ ܬܠܬܐ ܓܒܪ̈ܐ. ܐܢ ܐܟܐ ܕܐܡܪܘܟ ܡܠܘܬܘܬܐ ܕܫܡܗ̈ܐ ܡܢܝܢܝ̈ܐ، ܝܗܒܬ ܠܝ ܚܕ ܦܬܓܡܐ، ܗܘܐ ܕܟܪܢܝܐ ܣܓܝܐܢܝܐ، ܝܢ ܢܩܒܬܢܝܐ ܣܓܝܐܢܝܐ، ܐܝܬܠܘܟ ܠܐܟܐ ܐܝܟ ܕܐܡܪܢ ܐܟܐ ܝܠܗ ܕܟܪܢܝܐ، ܢܫ̈ܐ ܝܠܗ ܢܩܒܬܢܝܐ. فقط ܐܢܝ ܬܪܘܝ ܡܙܝܕܬ ܝܠܗ ܒܚܠܬܐ. ܡܙܝܕܬ ܐܚܟܝ ܐܬܘܬܐ ܕܬܘ. ܐܢ ܗܘܐ ܕܟܪܢܝܐ، ܐܢ ܗܘܐ ܢܩܒܬܢܝܐ، ܚܙܝܬܘܢ، ܐܝܢܐ ܒܣ ܐܚܟܝ ܡܙܝܕܬ ܬܘ ܩܐ ܬܪܘܝ. ܡܢ ܪܩܡܐ ܕܬܠܬܐ ܡܢܝܢܐ ܗܠ 10 ܙܘܕܐ ܠܐ. ܝܢ ܒܨܘܪܐ ܡܢ ܬܠܬܐ ܠܐ ܝܠܗ ܓܘ ܕܐܘܐ ܩܢܘܢܐ. ܒܚܙܚ ܒܬܪ ܗܕܟ ܒܐܡܪܐ ܝܠܗ ܬܠܬܐ ܓܒܪ̈ܐ، ܐܪܒܥܐ ܢܫ̈ܐ. ܐܝܬܠܘܟ ܢܘܩܙܐ ܕܬܪܝ، ܒܐܡܪܐ ܝܠܗ ܡܠܘܬܘܬܐ ܕܫܡܐ ܩܢܘܡܝܐ، اسم ܩܢܘܡ، ܝܥܢܝ شخص، ܦܪܨܘܦܐ ܠܫܡܐ ܩܢܘܡܝܐ ܐܚܪܢܐ، ܩܐ ܛܘܦܣܐ، ܒܐܡܪܐ ܠܘܟ ܝܘܚܢܢ، ܝܘܚܢܢ ܕܐܡܪܚ ܝܘܚܢܢ ܐܘܪܗܝ. ܬܪܘܝ ܫܡܗ̈ܐ ܝܢܐ، ܬܪܘܝ ܫܡܗ̈ܐ ܝܢܐ، ܐܣܪܝ ܐܬܘܬܐ ܕܕܠܬ، ܕܡܠܘܬܘܬܐ ܐܝܟ ܕܐܡܪܢܝ، ܫܡܐ ܒܫܡܐ، ܠܐܟܐ ܚܙܝܚ. ܫܡܐ ܩܢܘܡܝܐ ܠܩܢܘܡܝܐ. ܨܦܝܝ. ܒܐܬܐ ܠܘܟ ܟܡܐ ܛܘܦܣܐ ܒܐܡܪܐ ܠܘܟ ܐܟܐ مثلا ܝܘܚܢܢ ܕܡܪܘܢ، ܝܥܩܘܒ ܕܐܘܪܗܝ، ܘܚܕܟܡܐ ܡܬܠ̈ܐ ܐܚܪ̈ܢܐ ܐܢܝ ܕܠܐ ܣܢܝܩܐ ܡܕܟܪܚ ܠܗ ܟܠܗ ܣܒܒ ܝܠܗ ܐܚܟܝ ܬܢܝܬܐ، ܐܝܢܐ ܐܚܢܢ ܝܗܒܚ ܚܕ ܛܘܦܣܐ ܡܢ ܕܐܢܝ ܛܘܦܣ̈ܐ ܕܐܝܬ ܓܘ ܟܬܒܐ، ܐܝܟ ܕܐܡܪܢ ܐܘܐ ܝܘܚܢܢ ܝܠܗ ܬܒܥܢܐ ܕܗܘ ܐܬܪܐ ܝܠܗ ܕܐܘܪܗܝ. ܒܐܬܚ ܬܘܡܙܡ ܠܢ ܐܟܐ، ܐܝܬܠܘܟ ܚܕܟܡܐ إضافة ܐܡܪܚ، إضافة لفظية ܐܡܪܚ ܒعربي، ܡܘܕܝ ܒܐܡܪܐ ܬܪܝܢܝܬܐ ܡܠܘܬܘܬܐ ܒܬܩܠܝܬܐ، يعني إضافة الكلمة أو اللفظ، ܐܝܬ ܡܠܘܬܘܬܐ ܐܚܪܬܐ ܕܡܫܬܡܗܐ ܒܬܩܠܝܬܐ ܘܝܠܗ ܡܘܕܝ ܗܝ ܕܒܝܗ ܡܬܠܘܬܐ ܒܟܠ ܙܒܢ ܝܢ ܟܠ ܥܕܢܐ ܒܓܕܡ ܫܘܡܗܐ ܠܡܫܬܡܗܢܐ. ܫܘܡܗܐ ܗܘܬ ܠܗ ܓܕܡܐ ܠܡܫܬܡܗܢܐ، ܥܕܢܐ ܕܐܬܐ ܫܘܡܗܐ صفة ܘܡܫܬܡܗܢܐ الموصوف، ܫܘܡܗܐ صفة ܓܕܡܬ ܠܗ. ܩܐ ܛܘܦܣܐ ܥܕܢܐ ܕܐܡܪܚ ܗܠܝ ܛܘܦܣܐ، ܡܠܘܬܘܬܐ ܒܬܩܠܝܬܐ، ܗܠܝ ܚܕ ܦܬܓܡܐ ܡܠܘܬܘܬܐ ܒܬܩܠܝܬܐ، ܓܪܓ ܝܕܥܬ ܐܬܝ ܕܐܟܝ ܟܬܒܬ ܠܗ ܦܬܓܡܐ ܕܘܙ. ܩܐ ܛܘܦܣܐ ܒܐܡܪܐ ܠܘܟ ܡܘܕܝ ܩܢܘܢ ܕܝܢ ܓܕܡ ܗܘ ܕܡܠܘܬܐ ܡܬܪܝܡܐ ܕܠܬ ܡܢ ܗܘ ܕܠܐ ܡܠܘܬ، ܘܝܢܬܗܘܢ ܦܚܠܬܐ ܡܕܡ ܐܚܪܢ ܠܐ ܡܨܐ ܠܡܬܡܐ ܨܥܘ. ܩܐ ܛܘܦܣܐ ܕܝܐ، ܩܕ ܒܘܫ ܣܢܝ ܝܠܗ ܐܝܐ ܚܕܟܡܐ ܙܚܡܬ ܒܠܟܐ ܕܦܪܡܝܬܘܢ ܠܗ. ܩܐ ܛܘܦܣܐ ܒܝܗܒܚ ܠܘܟ ܚܒܪܐ ܐܪܝܟܐ، ܐܪܝܟܐ ܕܩܘܡܬܐ. ܐܪܝܟܐ ܕܩܘܡܬܐ. ܐܡܪܘܟ ܩܐ ܛܘܦܣܐ ܐܬܐ ܠܗ ܓܘ ܒܘܚܪܢܐ ܕܐܡܪܘܟ ܐܘܐ، ܐܝܐ ܐܘܐ ܦܬܓܡܐ ܥܒܕ ܠܗ ܡܠܘܬܘܬܐ ܒܬܩܠܝܬܐ، ܡܠܘܬܘܬܐ ܒܬܩܠܝܬܐ. ܩܢܘܢܐ ܕܐܝܐ ܕܡܠܘܬܘܬܐ ܒܬܩܠܝܬܐ ܡܘܕܝ؟ ܫܘܡܗܐ ܦܐܫ ܓܕܝܡܐ. ܐܘܐ ܡܫܬܡܗܢܐ ܦܐܫ ܐܝܟ ܕܝܠܗ. ܩܐ ܛܘܦܣܐ ܡܘ ܦܐܫ ܐܝܟ ܐܘܐ ܐܪܝܟܐ؟ ܕܐܡܪܬ ܐܠܦ ܦܝܫܐ ܪܡܬܐ ܘܙܩܦܐ ܦܝܫܐ ܪܝܡܐ، ܦܝܫ ܡܘܕܝ؟ ܐܪܝܟ. ܠܐ ܡܢܫܚ. ܐܪܝܟ، ܐܪܝܟ ܕܩܘܡܬܐ. ܐܟܐ ܒܐܡܪܐ ܝܠܗ ܐܪܝܟܐ ܕܩܘܡܬܐ، ܐܪܝܟ ܩܘܡܬܐ، ܘܡܘܕܝ ܐܚܪܢܐ ܫܒܘܩ ܡܢ ܐܚܢܝ ܐܡܪܢ ܐܪܝܟܐ ܕܩܘܡܬܐ، ܐܬܐ ܠܗ ܦܬܓܡܐ ܕܐܡܪܝ ܥܒܕ ܠܗ ܓܕܡܐ، ܗܠ ܡܠܬܘܬܐ ܒܬ ܩܠܝܬܐ ܦܚܠܬܐ، إنه ܒܫܩܠܬ ܠܗ ܕܠܬ ܐܦܝ ܦܝܫ ܐܪܝܟ، ܐܪܝܟ ܩܘܡܬܐ. ܕܠܬ ܩܡ ܫܩܠܚ ܠܗ، ܘܐܟܐ ܙܩܦܐ ܘܐܠܦ ܫܩܠܝ ܦܝܫܐ ܐܪܝܟ ܩܘܡܬܐ، ܕܠܬ ܒܐܙܠܐ ܐܝܐ. ܐܝ ܝܠܗ ܡܠܬܘܬܐ ܒܬ ܩܠܝܬܐ، ܐܢ ܐܬܐ ܠܘܟ ܕܐܡܪܚ ܥܒܕ ܠܗ ܡܠܬܘܬܐ ܒܬ ܩܠܝܬܐ ܐܘ ܦܬܓܡܐ، ܒܫܩܠܬ ܠܗ ܐܠܦ ܘܙܩܦܐ ܕܒܪܝܫܗ ܦܝܫܐ ܐܪܝܟ، ܕܠܬ ܒܫܩܠܐ، ܘܨܠܝܐ ܩܘܡܬܐ ܚܒܪܐ ܕܡܫܬܡܗܢܐ، ܐܝܟ ܕܝܠܗ ܓܘ ܦܬܓܡܐ. ܗܠ ܐܟܐ ܗܘܡܙܡ ܠܢ ܒܕܗܘ ܡܠܘܐܐ ܕܡܠܬܘܬܐ، ܒܚܝܛܐ ܠܗ ܗܘܐ ܠܗ ܚܕ ܡܢܕܝ ܡܢܗܪܢܐ ܩܐܠܘܟܘܢ، ܒܬ ܡܫܢܚ ܚܕ ܡܠܘܐܐ ܐܚܪܢܐ ܝܠܗ ܫܘܪܪܐ، ܫܘܪܪܐ ܡܥܢܝܐ ܕܝܗ، ܕܐܡܪܚ ܒܥܪܒܝ التأكيد، ܝܥܢܝ ܐܘ التوكيد. التوكيد ܡܘܕܝ ܝܠܗ؟ ܝܥܢܝ ܚܕ ܡܢܕܝ ܡܫܪܪܬ ܠܗ، ܝܥܢܝ تأكيد ܠܕܗܘ ܡܢܕܝ ܕܥܒܕܬ. ܗܠܒܬ ܐܝܬܠܘܟ توكيد، ܐܝܬܠܘܟ ܚܡܫܐ نقطة، ܚܡܫܐ نقاط. ܐܢܝ ܝܠܗ ܕܝ ܒܬ ܬܢܚ ܠܗ ܚܕ ܚܕ، ܘܗܡܙܡܚ ܒܗܣܐ، ܪܒܐ ܣܢܝ ܝܠܗ ܐܢ ܐܟܠܝܬܘܢ ܚܡ ܒܩܪܝܬܐ ܕܐܗܐ ܡܠܘܐܐ. ܩܐ ܛܘܦܣܐ ܒܐܡܪܐ ܫܘܪܪܐ ܒܬ ܩܠܝܐ ܡܢ ܡܘ، ܡܬܒܕܩ ܒܥܘܦܐ ܦܬܓܡܐ ܩܕܡܝܐ، ܝܥܢܝ ܗܘ ܚܒܪܐ ܩܕܡܝܐ ܦܐܫ ܡܟܪܪܐ، ܝܥܢܝ ܬܪܝ ܓܗ̈ܐ ܡܥܘܦܦܐ، ܘܥܘܦܐ ܒܗܢܐ ܢܗܘܐ ܒܚܡܫܐ ܙܢܝ̈ܐ، ܝܥܢܝ خمس أنواع. ܡܕܟܪܚ ܗܘ ܒܫܡܗ̈ܐ. ܗܘ ܡܢܕܝ ܩܕܡܝܐ ܒܐܡܪܐ الأسماء. ܩܐ ܛܘܦܣܐ، ܐܝܬܠܢ ܠܐܟܐ ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܗܘ ܩܕܡܝܐ ܫܡܗ̈ܐ. ܕܬܪܝ ܝܠܗ ܦܥܠ̈ܐ، ܝܥܢܝ أفعال. ܕܬܠܬܐ ܝܠܗ ܐܣܪܐ، ܝܥܢܝ حروف. ܕܐܪܒܥܐ ܝܠܗ ܚܠܦܫܡܐ، ܝܥܢܝ ضمائر. ܘܕܚܡܫܐ ܝܠܗ ܦܬܓܡܐ، ܝܥܢܝ جملة. جملة. ܠܐܟܐ ܒܚܙܚ ܩܐ ܛܘܦܣܐ ܡܫܪܚ ܩܕܡܝܬܐ ܫܡܗ̈ܐ. ܐܘܟܝ. ܫܡܗ̈ܐ ܝܥܢܝ ܗܘ ܚܒܪܐ ܩܕܡܝܐ، ܗܘ ܫܡܐ ܩܕܡܝܐ ܒܥܒܕܬ ܠܗ ܬܪܝ ܓܗ̈ܐ. ܩܐ ܛܘܦܣܐ ܕܐܡܪܚ ܗܠܝ ܫܘܪܪܐ ܒܬ ܩܠܝܐ ܫܡܗ̈ܐ، ܝܥܢܝ ܫܡܐ. ܫܡܗ̈ܐ. ܩܐ ܛܘܦܣܐ ܐܡܪܬ ܐܠܗܐ، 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 ܐܠܗܐ. ܠܡܢܐ ܫܒܩܬܢ. ܐܠܗܐ، ܐܠܗܐ ܠܡܢܐ ܫܒܩܬܢ. ܚܙܝܐ ܝܬܘܢ ܠܐܟܐ ܫܡܗ̈ܐ ܝܠܗ ܐܠܗܐ، ܐܠܗܐ، ܝܥܢܝ ܫܡܐ ܒܬ ܥܒܕܬ ܠܗ ܬܪܝ ܓܗ̈ܐ، إنه مضاعف ܒܬ ܥܒܕܬ ܠܗ ܫܡܐ. ܐܬ ܢܘܩܙܐ ܕܬܪܝ، ܦܥܠ̈ܐ، ܝܥܢܝ فعل، ܣܓܘܕ، ܣܓܘܕ. ܣܓܘܕ. ܕܐܡܪܚ ܣܓܘܕ، ܣܓܘܕ. ܣܓܘܕ، ܣܓܘܕ ܠܗܝܟܠܟ ܩܕܝܫܐ. ܝܥܢܝ ܣܓܘܕ، ܣܓܘܕ ܠܗܝܟܠܘܟ ܩܕܝܫܐ. ܝܥܢܝ ܣܓܘܕ، ܣܓܘܕ ܩܕܡ ܩܘܪܒܢܐ، ܝܠܗ ܦܥܠܐ، ܝܠܗ فعل. ܠܐܟܐ ܐܠܗܐ، ܐܠܗܐ ܝܠܗ ܫܡܐ. ܠܐܟܐ ܐܣܪܐ ܝܠܗ حرف، أحرف ܝܠܗ ܒܐܡܪܐ. ܩܐ ܛܘܦܣܐ ܒܐܡܪܐ ܥܝܢ، ܥܝܢ، حرف، حرف ܠܐ ܡܥܢܝܐ ܕܝܗ ܚܕ ܐܬܘܬܐ، ܐܝܢܐ ܐܣܪܐ ܥܝܢ، ܥܝܢ. ܡܘܕܝ ܝܠܗ ܒܐܡܪܐ ܠܗ ܐܟܐ؟ ܥܝܢ، ܥܝܢ، ܪܚܡܢܐ ܠܠܫܢܝ، ܒܐܡܪܐ ܗܐ، نعم، نعم، ܝܥܢܝ ܗܐ، ܗܐ، ܡܚܘܒܢ ܠܠܫܢܝ. ܠܐ، ܠܐ ܠܥܒܕܘܬܐ، ܝܥܢܝ لا، لا للعبودية. ܒܬ ܐܬܚ ܚܠܦܫܡܐ ܝܠܗ الضمائر. ضمائر ܐܝܬ منفصلة ܘܐܝܬ متصلة. ܚܠܦܫܡܐ ܣܘܝܣܐ ܘܚܠܦܫܡܐ ܡܦܪܫܐ. ܐܟܐ ܐܝܬܠܘܟ ܚܠܦܫܡܐ ܦܪܝܫܐ ܝܠܗ ܐܢܐ، ܐܢܐ. ܘܐܝܬܠܘܟ ܠܐܟܐ ܦܬܓܡܐ ܡܛܝ ܘܠܝܦ. ܡܛܝ، ܡܛܝ ܘܠܝܦ، ܐܠܗܐ ܡܛܝ ܘܠܝܦ. ܐܝ ܚܕ ܓܗܐ ܐܠܗܐ، طبعا ܗܠܒܬ ܐܟܐ ܟܕ ܟܬܒܚ ܐܠܗܐ. ܐܝܐ ܚܕܐ ܓܗܐ ܐܚܪܬܐ ܒܬ ܐܬܝܐ ܠܐܟܐ، ܝܥܢܝ ܐܝܐ جملة ܟܠܗ ܬܢܝܬ ܠܗ. ܠܐ ܝܠܗ ܐܝܟ ܕܝܬ ܐܡܪܚ ܒܣ ܫܡܐ ܐܣܪܐ ܝܠܗ، ܝܢ ܦܥܠܐ ܝܠܗ، ܝܢ ܫܡܗ̈ܐ. ܐܟܐ جملة كامل ܡܛܝܐ ܘܠܦ، ܐܟܐ ܓܗܐ ܐܚܪܬܐ ܡܛܝܐ ܘܠܦ، ܬܢܝܬ ܠܗ ܦܝܫܐ مضاعف، ܥܘܦܦܐ ܝܥܢܝ مضاعف، ܬܪܝ ܓܗ̈ܐ ܥܒܕܬ ܠܗ مضاعفة. ܗܠܒܬ ܐܝܬܠܢ ܠܐܟܐ ܥܘܦܦܐ ܒܝܕ ܕܡܝܘܬܐ ܘܢܗܘܐ ܒܐܪܒܥܐ ܙܢ̈ܐ. ܒܝܕ ܕܡܝܘܬܐ ܡܘܕܝ ܝܠܗ؟ ܐܡܪܚ ܐܝܬܠܘܟ ܐܪܒܥܐ ܢܘܩܙ̈ܐ. ܢܘܩܙܐ ܩܕܡܝܐ ܒܫܒܩܚ ܠܗ ܠܐܟܐ. ܥܘܦܦܐ ܒܝܕ ܕܡܝܘܬܐ. ܐܢ ܐܡܪܚ ܗܠܝ ܥܘܦܦܐ ܒܝܕ ܕܡܝܘܬܐ ܡܫܬܪܚ ܠܗ ܒܫܡܐ ܡܦܪܫܐ، ܗܘ ܕمشتمه به. ܐܢܐ ܐܝܬܘ. ܝܥܢܝ ܐܝܟ ܐܡܪܐ ܝܠܗ ܐܢܐ ܐܝܬܘ، ܝܢ ܐܢܐ ܒܥܝܬ ܐܡܪܬ ܐܝܬܝ، ܝܥܢܝ أنا هو، ܗܪ ܐܢܐ ܝܘܢ، ܗܪ ܗܘ ܦܪܨܘܦܐ ܝܠܗ. ܚܠܦ ܫܡܐ ܡܦܪܫܐ ܒمشتمه به، ܝܥܢܝ ܐܝܟ ܕܡܐ ܐܠܗ ܕܝܗ. ܕܬܪܝ ܐܝܬܠܘܟ ܚܠܦ ܫܡܐ ܣܘܝܣܐ ܒܚܠܦ ܫܡܐ ܡܦܪܫܐ، ܝܥܢܝ ضمير متصل بضمير منفصل. ܟܕܒܬ، ܟܕܒܬ ܐܢܐ. ܐܢܐ. ܚܠܦ ܫܡܐ ܣܘܝܣܐ ܐܝܢܝ ܝܠܗ، ܝܥܢܝ ضمير متصل ܝܠܗ ܐܘܐ. ܐܢܐ ܝܠܗ ضمير منفصل، ܝܠܗ ܚܠܦ ܫܡܐ ܡܦܪܫܐ، ܝܥܢܝ ܠܐ ܐܣܝܪܐ ܐܝܟ ܕܝܠܗ ܐܣܝܪܐ ܒܦܥܠܐ، ܝܥܢܝ فعل. ܐܝܟ ܐܝܬ ܦܘܪܫܘܢܝܐ ܠܐܟܐ. ܐܝܬܠܘܟ ܚܕ ܚܒܪܐ ܕܬܠܬܐ ܝܢ ܦܬܓܡܐ ܕܬܠܬܐ. ܕܬܠܬܐ ܝܠܗ ܡܫܬܪ ܚܠܦ ܫܡܐ ܣܘܝܣܐ ܒܗܘ ܕمشتمه ܡܦܪܫܐ، ܗܘ ܕܝܠܗ ܐܡܪܐ ܕܡܐ ܠܚܠܦ ܫܡܐ ܡܦܪܫܐ، ܠܒ ܕܝܠ. ܠܒ ܕܝܠ. ܠܒ ܕܝܠ، ܚܠܦ ܫܡܐ ܣܘܝܣܐ، ܒܚܠܬܐ ܣܘܝܣܐ، ܘܗܘ ܚܠܦ ܫܡܐ ܡܦܪܫܐ، ܝܢ مشتمه ܡܦܪܫܐ، ܝܠܗ ܕܝܠ. ܐܝܢܐ ܝܘܕ ܝܠܗ ܚܠܦ ܫܡܐ ܡܦܪܫܐ ܐܝܟ ܕܝܠܗ ܬܘ ܚܠܦ ܫܡܐ ܡܦܪܫܐ. ܢܘܩܙܐ ܐܚܪܝܐ ܕܐܪܒܥܐ ܝܠܗ ܡܫܬܪ ܚܠܦ ܫܡܐ ܡܦܪܫܐ ܒܚܠܦ ܫܡܐ ܡܦܪܫܐ، ܝܥܢܝ ܬܪܘܝ ܝܠܗ ܚܠܦ ܫܡܐ ܡܦܪܫܐ. ܒܝܗܒܬ ܩܐ ܛܘܦܣܐ ܐܘܐ ܦܬܓܡܐ، ܐܢܐ ܗܘ. ܬܪܘܝ ܝܠܗ ܚܠܦ ܫܡܗ̈ܐ ܡܦܪܫܐ، ܐܢܐ ܝܠܗ ܚܠܦ ܫܡܐ ܡܦܪܫܐ، ܘܗܘ، ܘܗܝ، ܘܐܬܘܢ، ܐܬܝܢ، ܐܢܐ ܟܠܗ ܝܠܗ ܚܠܦ ܫܡܐ ܡܦܪܫܐ. ܗܠ ܐܟܐ ܦܪܩ ܠܢ ܢܘܩܙܐ ܕܬܪܝ ܝܢ ܒܝܬ، ܝܠܗ ܥܘܦܦܐ ܕܕܡܝܘܬܐ ܕܝܗܘܐ ܒܐܪܒܥܐ ܙܢܝ̈ܐ. ܒܐܬܚ ܫܘܪܪܐ ܣܘܟܠܝܐ، ܫܘܪܪܐ ܣܘܟܠܝܐ ܝܠܗ ܬܪܝ ܣܗܡ̈ܐ ܦܘܠܝܐ ܝܠܗ، ܫܘܪܪܐ ܡܘܝܬܝܐ ܘܫܘܪܝܐ ܫܘܡܠܝܐ. ܫܘܪܪܐ ܡܘܝܬܝܐ ܝܠܗ توكيد النسبة، ܝܥܢܝ ܩܐ ܛܘܦܣܐ ܐܝܬܠܘܟ ܢܦܫܐ، ܩܢܘܡܐ، ܘܝܬܐ، ܘܥܝܢܐ ܘܦܪܨܘܦܐ، ܘܗܕܝ ܒܬ ܩܠܐ ܐܬܝܐ ܩܕܡܐ ܐܬܘܬܐ ܕܒܝܬ، ܩܐ ܛܘܦܣܐ ܗܘ ܢܦܫܗ ܐܙܠ، ܕܥܒܕܬ ܠܗ ܗܘ ܒܢܦܫܗ ܐܙܠ، ܝܥܢܝ ܐܚܟܝ ܡܙܝܕܬ ܒܝܬ، ܐܬܘܬܐ ܕܒܝܬ. ܬܐ ܕܫܘܪܪܐ ܫܘܡܠܝܐ ܝܠܗ ܒܬ ܩܠܐ ܘܐܝܬܘ ܬܪܝ، ܬܡܬ ܩܐ ܕܟܪܢܝܐ ܘܬܪܬܝܢ ܝܠܗ ܩܐ ܢܩܒܬܢܝܐ. ܒܝܗܒܚ ܛܘܦܣܐ ܡܘܕܝ ܝܠܗ ܒܐܡܪܐ ܬܪܝܢ، ܕܐܡܪܬ ܐܙܠ ܦܛܪܘܣ ܘܦܘܠܘܣ ܬܪܝܗܘܢ، ܠܐ ܐܡܪܬ ܬܪܬܝܗܘܢ، ܣܒܒ ܝܠܗ ܕܟܪܢܝܐ. ܐܝܕܢ ܕܐܡܪܬ ܐܬܝ ܬܪܬܝܢ ܝܠܗ ܩܐ ܢܩܒܬܢܝܐ، ܡܘ ܒܐܡܪܬ؟ ܐܙܠܬ، ܝܥܢܝ ܙܠܗ ܡܪܝܡ ܘܚܬܗ ܬܪܬܝܗܝܢ، ܠܐ ܐܡܪܬ ܬܪܝܗܘܢ. ܬܪܝܗܘܢ ܝܠܗ ܩܐ ܕܟܪܢܝܐ ܘܬܪܬܝܢ ܝܠܗ ܩܐ ܢܩܒܬܢܝܐ. ܘܐܡܪܬ ܠܘܟ ܘܟܠ ܝܠܗ ܩܐ ܟܢܘܫܝܐ، ܩܐ جمع، ܝܥܢܝ ܟܠܗ ܝܠܗ ܚܫܐ ܠܐ ܬܪܘܝ. ܒܐܡܪܬ ܩܐ ܛܘܦܣܐ ܕܟܠ، ܐܝܬܘ ܘܝܠܘܦ̈ܐ ܟܠܗܘܢ، ܝܥܢܝ ܠܐ ܬܪܝ ܐܝܬܝܢܐ ܝܢ ܬܠܬܐ، ܟܠܝܗܝ. ܦܒܐܡܪܬ ܩܐ ܛܘܦܣܐ ܕܟܠ، ܐܝܬܘ ܘܝܠܘܦ̈ܐ ܟܠܗܘܢ. ܗܠܒܬ ܐܟܐ ܡܕܟܘܪܐ ܝܠܗ ܚܠܦ ܫܡܗ̈ܐ ܡܦܪܫܐ، ܐܢܝ ܕܝܠܗ ܗܘ، ܗܝ، ܗܢܘܢ ܘܗܢܝܢ. ܐܢܐ ܝܠܗ ܚܠܦ ܫܡܗ̈ܐ ܡܦܪܫܐ. ܘܝܗܒܚ ܩܐ ܛܘܦܣܐ ܚܕ ܡܢܗ ܝܠܗ ܗܘ ܝܫܘܥ ܡܥܡܕܐ، ܝܥܢܝ هو يسوع كان يعمد. ܝܥܢܝ ܐܘܐ ܝܠܗ ضمير، ܕܐܡܪܚ منفصل، ܦܪܨܘܦܐ ܬܠܝܬܝܐ. ܐܢܐ ܝܘܢ ܐܢܐ ܦܪܨܘܦܐ ܩܕܡܝܐ، ܐܢܬ ܝܘܬ ܦܪܨܘܦܐ ܬܪܝܢܐ، ܗܘ ܝܠܗ ܦܪܨܘܦܐ ܬܠܝܬܝܐ. ܚܠܦܫܡܗ̈ܐ ܣܘܝܣ̈ܐ، ܗܠܒܬ ܗܘܝ ܐܣܝܪ̈ܐ ܒܫܡܐ، ܡܪܐ ܠܘܟ ܒܐܬܐ ܠܘܟ ܩܐ ܛܘܦܣܐ، ܒܪܝܗ ܕܐܠܗܐ. ܐܟܐ ܒܪܝܗ. ܐܟܐ ܝܠܗ ܚܠܦܫܡܐ ܣܘܝܣܐ، ܠܐ ܐܡܪܢ ܒܪܐ ܕܐܠܗܐ، ܒܪܝܗ، ܐܟܐ ܚܠܦܫܡܐ ܣܘܝܣܐ. ܕܬܪܝ، ܕܐܬܐ ܠܘܟ ܩܐ ܛܘܦܣܐ ܡܠܬܐ، ܝܗܒܠܘܟ ܢܪܗ ܛܝܒ ܠܐܓܘܢܐ ܗܢܐ، ܚܝܘܐ ܠܣܛܢܐ، ܙܟܝܐ ܠܚܝܢܐ. ܐܝܐ ܗܐ ܝܠܗ ܚܠܦܫܡܐ ܣܘܝܣܐ، ܐܝܢܐ ܒܬ ܗܘܐ ܡܠܬܐ، ܝܥܢܝ فعل، ܝܠܗ ܙܟܝܐ، ܢܪܗ ܛܝܒ، ܝܥܢܝ ܐܪܩܚ، ܚܝܘܐ، ܚܙܝܬ، ܝܥܢܝ ܐܢܐ ܟܠܗ ܝܠܗ أفعال. ܐܢ ܐܬܐ ܠܘܟ ܡܠܬܐ ܟܬܒܬ ܐܢܐ ܛܘܦܣ̈ܐ. ܐܝܬܠܘܟ ܛܘܦܣܐ ܕܬܠܬܐ، ܩܕܝܡܘܬܐ ܕܣܝܡܐ، ܝܥܢܝ ظرف، ܐܢ ܗܘܐ ظرف مكان ܬܡܪܚ ܫܘܦܐ، ܝܢ ظرف زمان ܝܠܗ ܥܕܢܐ. ܩܐ ܛܘܦܣܐ ܐܟܐ ܒܐܡܪܐ ܩܕܝܡܘܬܐ ܕܣܝܡܐ، ܩܐ ܛܘܦܣܐ ܝܗܒܠܘܟ ܫܘܦܐ، ܝܠܗ ܚܕܪܝ، ܐܘܪܫܠܡ. ܐܟܐ ܒܚܙܝܐ ܝܘܚ، ܐܟܐ ܝܠܗ ظرف مكان. ܩܡܘܕܝ ܝܠܗ ظرف مكان؟ ܣܒܒ ܗܡܙܘܡܚ ܒܘܬ ܐܘܪܫܠܡ، ܝܥܢܝ أورشليم، ܝܥܢܝ ܡܕܐܝܪ ܐܘܪܫܠܡ، ܚܕܪܝ ܐܘܪܫܠܡ، ܐܘܐ ܝܠܗ ܩܕܝܡܘܬ ܣܝܡܐ. ܕܐܢ ܬܡܪܘܟ ܗܠܝ ܦܬܓܡܐ ܩܕܝܡܘܬ ܣܝܡܐ، ܟܬܒܬ ܚܕܪܝ ܐܘܪܫܠܡ. ܐܝܬܠܘܟ ܪܒܐ ܛܘܦܣ̈ܐ ܐܚܪ̈ܢܐ ܕܒܬܪ ܡܢܗ. ܥܡܐ ܕܗܘ ܡܟܣܐ، ܒܬܪܐ ܕܝܫܘܥ، ܝܥܢܝ ܒܬܪ ܕܝܫܘܥ ܝܠܗ ܫܘܦܐ، ܨܝܕܐ ܘܕܡܠܟܐ، ܝܥܢܝ الجيب، ܠܘܬ ܡܠܟܐ ܘܫܪܟܐ. ܒܐܡܪܐ ܐܢ ܐܬܐ ܠܘܟ ܐܘ ܐܬܘܬܐ، ܝܥܢܝ ܐܬܘܬܐ ܝܥܢܝ ܚܕ حرف، ܐܘܟܝ، ܠܗ ܠܢܘܫܗ، ܠܗ ܐܝܐ ܗܘܠܗ ܐܝܐ، ܐܢ ܐܡܪܚ ܐܬܘܬܐ، ܟܬܒܬ ܠܗ ܠܢܘܫܗ، ܠܗ ܠܥܒܕܐ ܘܒܝܒ ܥܕܢܐ. ܗܠ ܐܟܐ ܚܝܠܛܠܐ ܡܡܛܝܢܐ ܡܢܕܝ ܕܡܨܐ ܠܢ ܓܘ ܕܐܘܐ ܕܪܫܐ ܒܘܬ ܡܠܘܬܘܬܐ ܘܒܘܬ ܫܘܪܪܐ. ܗܘܝܬ ܒܣܝܡܐ ܪܒܐ ܠܡܫܡܥܬܘܟܘܢ، ܘܦܘܫ ܡܫܝܢܐ ܥܡ ܚܠܩܝܬ̈ܐ ܕܒܐܬܝܐ ܝܢܐ. ܦܘܫ ܡܫܝܢܐ.